ସେଲ୍ ଲାଗିଛେ, ଜଲଦି ଜଲଦି ଟିକେ ବୁକିଂ କରିନଉ। ଏଇଟା ଗୋଟେ ଦେଖୁନ୍, ପୁରା ନୂଆ ଡିଜାଇନର ସପ୍ଟା ଦେଇଛେ। ରେ ବି ଷ୍ଟାର ସପ୍ଟା, ବ୍ଲାଉଜରେ ବି ଷ୍ଟାର ସପ୍ଟା ଦେଇଛେ। ଦେଖୁନ୍, ଥରେ ଭିଡିଓ ବନା ହେଇଥିଲା, ଦେଖୁନ୍ ବହୁତ ଡିମାଣ୍ଡ ଥିଲା। ସେମ୍ ଯେନ୍ ପିନ୍ଧିଛେ, ପୁରା ଲମ୍ବା ଚଉଡ଼ା ସାଙ୍ଗେ ହିଁ ଆସବା, ଆଉ ୱିଥ୍ ବ୍ଲାଉଜ ପିସ୍ ଆସବା। କାନି ବି ଦେଖୁନ୍ ବହୁତ ବଢିଆ ଅଛେ। ଦେଖୁନ୍, ବହୁତ ଡିମାଣ୍ଡ ହଉଛେ, ଚାର ପିସ୍ ଆଭେଲେବଲ ଅଛେ। ପାଖେ 50 କିଲୋମିଟର 2-3 ଘଣ୍ଟା ଭିତରେ ପାଇଯିବେ। ଦେଖୁନ୍, ଯେତେ ପିସ୍ ଆସଲେ ବି ନାଇଁ ରହେବାର। ଆମେ ଗୁଟେ ଭିଡିଓରେ ଏଇଠି ଶାଢୀଟା ପିନ୍ଧିକି ଦେଖେଇଥିଲୁ, ପୁରା ବହୁତ ହି ଭାଇରାଲ ହେଇଥିଲା। ଦେଖୁନ୍, ଲମ୍ବା ଚଉଡ଼ା ଫୁଲ ଗ୍ୟାରେଣ୍ଟି ସାଙ୍ଗେ ଆସବା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସମ୍ବଲପୁର ମା ଘଣ୍ଟେଶ୍ୱରୀ ହ୍ୟାଣ୍ଡଲୁମ୍‌କେ। ଜୁହାର, ଜୟ ମା ଘଣ୍ଟେଶ୍ୱରୀ। ଦେଖୁନ୍, ଇହାଦେ ତ ଅମାସ ଆଉ ଦିନେ ରହେଲା। ଯାହାକୁ ବି ଅର୍ଜେଣ୍ଟ ଦରକାର ପଡବା, ଆମକୁ କହେବେ, ଆମେ ବସରେ ପଠେଇଦେମୁ। ସାଙ୍ଗେ ସାଙ୍ଗେ ଆପଣଙ୍କୁ 2-3 ଘଣ୍ଟା ଭିତରେ ମିଲିଯିବା। ଏଇ ପାଖେ ଆଖେ ହେଇଥିଲେ, ହେଇ 50 କିଲୋମିଟର ଭିତରେ ହେଇଥିଲେ, ଆଉ ଦୁରିଆ ହେଇଥିବା 3-4 ଘଣ୍ଟା ବି ମିଲିଯିବା। ଆଉ କଟକ ଭୁବନେଶ୍ୱରକେ ବି ଆମେ ବସରେ ପଠେଇ ପାରମୁ, ଅମାସ ଲାଗି ଯାହାକେ ଜରୁରୀ ଅଛି। ଆର୍ ନିହେଲେ ତ ଅନଲାଇନ ପ୍ରୋସେସଟା ଆପଣମାନେ ଜାନିଛନ୍। ଆମେ ବିହାଘରିଆ କଲେକ୍ସନ ବି ଦେଖମା, ଆଉ ସାବିତ୍ରୀ ଅମାସ ଦିନେ ଲାଗି ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଦେଖମା। ଦେଖୁନ୍। ଦେଖୁନ୍, ସବୁ ରେଞ୍ଜରୁ ଦେଖମା ଆମେ। ଆଜି ପୁରା ବେଷ୍ଟ ପ୍ରାଇସରେ ସାବିତ୍ରୀ ବ୍ରତର ଲାଗି ଖାସ୍ ଦେଖା ହେବା, ଖାସ୍ କଲେକ୍ସନମାନେ। ଦେଖୁନ୍, ଭିଡିଓକେ ଖାଲି ବିନା ସ୍କିପ୍ କରିକି ଦେଖୁଥାଉନ୍। ଏଇଟା ଆସବା 2900। 2900 ଟଙ୍କାରେ। ଏଇଟା ଗୁଟେ ଆସିଗଲା ଦେଖୁନ୍, ଡବଲ ବର୍ଡର ଉପରେ। ହଁ। ଡବଲ ବର୍ଡରରେ ଏଇଟା ଅଛି ଦେଖୁନ୍, ବ୍ଲୁ କଲରର ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଏଇଟା ଆସବା 3100। 3100 ଟଙ୍କାରେ। ଏଇଟା ଗୁଟେ ସପ୍ଟା ଡିଜାଇନ ଉପରେ। ହଁ। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ଚାର ଲାଇନ ସପ୍ଟା ଅଛି ଦେଖୁନ୍। ଏଟାର ପ୍ରାଇସଟା? ଏଇଟା ଆସବା 3000। 3000 ଟଙ୍କା। ନେକ୍ସଟ କଲେକ୍ସନ ଆସିଗଲା ଦେଖୁନ୍, ଏଇଟା ହଉଛି ଆଞ୍ଚଲଟା, ଏଇଟା ପିଙ୍କ ବ୍ଲୁ କଲରର। ଦେଖୁନ୍ କେତେ ସାରା କଲେକ୍ସନ ଆସିଛେ ଯେ। ଆଉ ଏଇଟା? ଏଇଟା ଆସବା 2900। 2900। ତାର ବାଦ ଦେଖୁନ୍ ଡବଲ ବର୍ଡର, ଏଇଟା ସବୁ ବିନା ବ୍ଲାଉଜ ପିସ୍‌ର ନା? ବିନା ବ୍ଲାଉଜ ପିସ୍ ବାଲା, ଲମ୍ବା ଚଉଡ଼ା ଫୁଲ ଗ୍ୟାରେଣ୍ଟି ସାଙ୍ଗେ ଆସବା। ଯେନ୍‌ମାନେ ନେବେ, ବ୍ଲାଉଜ ପିସ୍ 80 CMର 100 ଟଙ୍କା ମିଲିଯିବା। ଏଇଟା ଆସବା 3100। 3100 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା, ଏଇଟା ହଉଛି ଆଞ୍ଚଲଟା, ଏଇଟା ହଉଛି ଫୁଲ ବଡି। ଆଉ ଏଟାର ପ୍ରାଇସଟା? ଏଇଟା ବି 3100ରେ ଆସବା। 3100 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ଅଛି ହରିଣ ଡିଜାଇନ ଉପରେ। ହଁ। ଆଞ୍ଚଲ, ଏଇଟା ଫୁଲ ବଡି। ଏଟାର ପ୍ରାଇସଟା? ଏଇଟା ଆସବା 3000। 3000 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, 3D ପ୍ୟାଟର୍ନରେ ଅଛି ନା? ହଁ। ଆଞ୍ଚଲଟା ଏଇଟା, ଆଉ ଦେଖୁନ୍, ଆଉ ଫୁଲ ବଡି ଦେଖୁନ୍। ଆଉ ଏଟାର ପ୍ରାଇସଟା? ଏଇଟା ଆସିଯିବା 2900। 2900 ଟଙ୍କାରେ। ତାର ବାଦ ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ, ଏଇଟା ଅଛି ଚାର ଲାଇନ, ଛୋଟ ଛୋଟ ଲାଇନ ସପ୍ଟା ଅଛି ନା? ହଁ। ଆଞ୍ଚଲଟା ଆଉ ଫୁଲ ବଡି। ବିହାଭରରେ ବି ୟେଲୋ କଲର ପୁରା ବଢିଆ ଆସବା ଦେଖୁନ୍। ଏଇଟା ଆସିବା 3000। 3000 ଟଙ୍କାରେ। ଏଇଟା ଗୋଟେ ପିଚ୍ କଲରରେ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ଏଇଟା ପିଚ୍ କଲରରେ ବ୍ଲୁ କଲର କମ୍ବିନେସନ। ଏଇଟା ଆସବା 3000। 3000 ଟଙ୍କା। ରେଡ୍ ଆଉ ଗ୍ରୀନ କଲର କମ୍ବିନେସନରେ ଅଛି। ହଁ। ଆଞ୍ଚଲଟା, ଏଇଟା କୋଣାର୍କ ପ୍ୟାଟର୍ନରେ ଅଛି ନା? ହଁ। ଏଟାର ପ୍ରାଇସଟା? 3200। 3200 ଟଙ୍କା। ଦେଖୁନ୍, ଖାଲି ଭିଡିଓକେ ବିନା ସ୍କିପ୍ କରିକି ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍। ବହୁତ ସାରା କଲେକ୍ସନ ଆଜି ଦେଖମା, ଆଉ ପୁରା ୟୁନିକ୍ ୟୁନିକ୍ ଡିଜାଇନ ଉପରେ ଆସି ଯାଇଛି। ପୁରା ନୂଆ କଲେକ୍ସନ ହିଁ ଦେଖମା ଦେଖୁନ୍। ଏଇଟା ଆସିଯିବା 3000ରେ। 3000 ଟଙ୍କାରେ। ଏଇଟା ପାଟ ବର୍ଡର ଉପରେ ଦେଖୁନ୍, ବହୁତ ଡିମାଣ୍ଡିଂ କଲେକ୍ସନ ଏଇଟା। ଦେଖୁନ୍, ଯେତେ ପିସ୍ ଆସଲେ ବି ନାଇଁ ରହେବାର। ଆମେ ଗୁଟେ ଭିଡିଓରେ ଏଇଠି ଶାଢୀଟା ପିନ୍ଧିକି ଦେଖେଇଥିଲୁ, ପୁରା ବହୁତ ହି ଭାଇରାଲ ହେଇଥିଲା ଦେଖୁନ୍। ଇ ଶାଢୀଟା? ଇ ଶାଢୀଟା। ଏଇଟା ଆସବା 3200ରେ ୱିଥ୍, ଦେଖୁନ୍, ପାଟ ବର୍ଡର ଉପରେ ଅଛି। ସେଥିଲାଗି ବହୁତ ପୁରା ଡିମାଣ୍ଡ ଅଛି ଦେଖୁନ୍। 3200 ଟଙ୍କା। 200ରେ। ତାର ବାଦ ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ମୟୂର ଡିଜାଇନ ଉପରେ। ହଁ। ଏଇଟା ସବୁ ଆଜି ଭାଇରାଲ କଲେକ୍ସନମାନେ ଆପଣମାନଙ୍କୁ ଦେଖା ହଉଛି। ଦେଖା ହଉଛି। ଆଉ ତାର ପ୍ରାଇସଟା? ଏଇଟା ଆସିଯିବା 3000 ଟଙ୍କାରେ। 3000 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍, ଡବଲ ବର୍ଡର ଆଞ୍ଚଲଟା ଏଇଟା। ଆଉ ଏଇଟା ଦେଖୁନ୍, ବ୍ଲାଉଜ ପିସ୍ ନାଇଁ ଆସେ, 80 CMର ଆମର ପାଖେ ମ୍ୟାଚିଂ ବ୍ଲାଉଜ ପିସ୍ ମିଲିଯିବା। ଏଇଟା ଆସବା 3300ରେ। ଏଇଟା ଗୋଟେ ତାର ବାଦ ଦେଖୁନ୍, ସାଇନିଂ ପ୍ୟାଟର୍ନରେ ଆସି ଯାଇଛି। ହଁ। ଆପଣମାନେ ଏଇଟା ଦେଖିଥିବେ କଟନ ପାଟ ଡିଜାଇନରେ, ଏଥିରେ ଆସି ଇ କଲରଟା, ଏଇଟା ଦେଖୁନ୍ ପିଓର ସମ୍ବଲପୁରୀରେ ଆସିଛେ। ଏଟାର ପ୍ରାଇସଟା କାଣା ରହିବା? 3200ରେ ଆସବା। 3200 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡର ଉପରେ। Double border. ଇ ସବୁ ଶାଢୀର ଲମ୍ବା ଚଉଡ଼ା ଫୁଲ ଗ୍ୟାରେଣ୍ଟି ସାଙ୍ଗେ ଅଛି ଦେଖୁନ୍। ପୁରା 12 ହାତ ରହିବା। ପୁରା 12 ହାତ, ଯେନ୍‌ମାନେ ବି ଆସୁଛନ୍ ନିଜେ ନାପିକରି ନେଇ ପାରବେ। ଏଇଟା ଆସବା 3300। 3300 ଟଙ୍କା। ପରଭା ଡିଜାଇନରେ। ପରଭା ଡିଜାଇନରେ। ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା? 3200। 3200 ଟଙ୍କା। 3D ପ୍ୟାଟର୍ନରେ ନା? ହଁ, ଦେଖ। ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଏଟା 3400। ପୁରା 3D ପ୍ୟାଟର୍ନରେ ନୂଆ କଲର କମ୍ବିନେସନ, ଟି ବ୍ଲୁ ଉପରେ ଦେଖୁନ୍। ଏଟା ହଉଛି ଆଞ୍ଚଲଟା, ଏଟା ଫୁଲ ବଡି ରହୁଛେ। ଏଟା ପ୍ରାଇସ୍? 3400। 3400। ଏଟା ଗୋଟେ ଡବଲ ବର୍ଡର ଆଞ୍ଚଲଟା, ଏଟା ହଉଛି ଫୁଲ ବଡି। ଏଟା ପ୍ରାଇସ୍ କାଣା ରହେବା? ଏଟା ବି 3400ରେ ଆସବା। 3400 ଟଙ୍କାରେ। ଏଟା ହଉଛି ଆଞ୍ଚଲଟା। କଲସି ଆଞ୍ଚଲ ଦେଇଛି। ଏଟା ଫୁଲ ବଡି। ଏଟାର ପ୍ରାଇସଟା? 3400। 3400। ନେକ୍ସଟ କଲେକ୍ସନ ଦେଖୁନ୍। ଆଞ୍ଚଲ ହେଲା ଏଟା, ଏଟା ଫୁଲ ବଡି ରହୁଛେ। ଏଟାର ପ୍ରାଇସ୍ କାଣା ରହେବା? ଏଟା 3500। 3500 ଟଙ୍କା। ଇ ସବୁ ଶାଢୀରେ ଦେଖୁନ୍, ବ୍ଲାଉଜ ପିସ୍ ନାଇଁ ଆସି। ଦେଖୁନ୍। ଏଟା ହଉଛି ଆଞ୍ଚଲ, ଏଟା ବ୍ଲାଉଜ ପିସ୍ ଆସିଲେ ତ ଇ ଶାଢୀ ମାନେ ସବୁ ରେଟ୍ ହେଇଯିବା। ରେଟ୍ ସବୁ 4.5, 4 ଏନ୍ତା ହିଁ ଆସବା ଦେଖୁନ୍। ଏଟା ଆସିଯିବା 3300ରେ। ଆଉ ଯଦି ଆପଣ ମାନେ ଏକ୍ସଟ୍ରା ବ୍ଲାଉଜ ପିସ୍ ନେମି କହିଲେ ବି ମିଲିଯିବା। ମିଲିଯିବା। ଆଉ ଏଟାର ପ୍ରାଇସ୍ କାଣା ରହୁଛେ? ଏଟା ଆସିଯିବା 3200ରେ। 3200 ଟଙ୍କାରେ। ଇହାଦେ ଏଇଟା ଦେଖିଲେ ସବୁ ଦେଖୁନ୍, ବିନା ବ୍ଲାଉଜ ପିସ୍ ବାଲା ଶାଢୀ ମାନେ ଫୁଲ ଲମ୍ବା ଚଉଡ଼ା ସାଙ୍ଗେ। ଇହାଦେ ପେପର ବର୍ଡର ଉପରେ ବ୍ଲାଉଜ ପିସ୍ ବାଲା ଦେଖମା। ପେପର ବର୍ଡରରେ ଦେଖିଦେମା ବ୍ଲାଉଜ ପିସ୍ ବାଲା। ଏଟାର ଆଞ୍ଚଲ ଆମେ ଫାର୍ଷ୍ଟ ଦେଖିଦେମା, ଦେଖ। ଏଟା ହଉଛି ଆଞ୍ଚଲଟା, ରେଡ୍ କଲରରେ ଆଞ୍ଚଲଟା ଅଛି। ହଁ। ଆଉ ଫୁଲ ବଡି। ଏଟାର ପ୍ରାଇସ୍ କାଣା ରହୁଛେ? ଏଟା ଆସିଯିବା 4200ରେ। 4200 ଟଙ୍କାରେ। ଏଟାର ଆମେ ଦେଖିଦେମା ଫାର୍ଷ୍ଟ ଆଞ୍ଚଲଟା। ଏଟା ଟେରାକୋଟା ଘର ଡିଜାଇନରେ ଅଛି ନାଇଁ? ହଁ। ଆଉ ଏଟା ବିଲେଇ ଥାନରେ। ହଁ, ବିଲେଇ ଥାନରେ ବର୍ଡର ବାଲା ଡିଜାଇନ ଅଛି, ବ୍ଲାଉଜରେ ୱାର୍କ ବି ଆସିଯିବା। ବ୍ଲାଉଜ ପିସ୍ ୱାର୍କ ବି ହେଇ ସେମ୍ ରହୁଛେ। ହଁ। ଆଉ ଏଟାର ପ୍ରାଇସ୍ କାଣା ରହେବା? ଏଟା ଆସିଯିବା 4300ରେ। 4300 ଟଙ୍କାରେ। ହଁ। ଏଟା ହଉଛି ଆଞ୍ଚଲଟା ଆଉ ଫୁଲ ବଡି। ଏଟାର ପ୍ରାଇସଟା? ଏଟା ଆସିଯିବା 3300ରେ। 3300 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ଏଟା ବି ବିଲେଇ ଥାନରେ ଆସିଛେ। ହଁ। ଏଟା ହଉଛି ଆଞ୍ଚଲ ଆଉ ଏଟା ଫୁଲ ବଡି ଦେଖୁନ୍। ଗୁଟେ ଆମେ ବ୍ଲାଉଜ ପିସ୍ ୱାର୍କ ଉପରେ ଦେଇଥିଲେ, ଏଟା ପ୍ଲେନ୍ ବ୍ଲାଉଜ ପିସ୍‌ରେ। ଏଟା ଆସିଯିବା 4200। 4200 ଟଙ୍କା। ଗରଭା ଡିଜାଇନ ଉପରେ ଅଛି। ଦେଖୁନ୍, ଏଟା ହଉଛେ ତାର ବ୍ଲାଉଜ ପିସ୍‌ଟା ରହିଯାଉଛି, ଦେଖୁନ୍। ବ୍ଲାଉଜ ପିସ୍ ଦେଖୁନ୍। ଆଉ ଏଟା ଫୁଲ ବଡି ସାଙ୍ଗେ ଆସବା ଦେଖୁନ୍। ଏଟା ଆଞ୍ଚଲ ସାଙ୍ଗେ ବଡି। ଫୁଲ ବଡି ସାଙ୍ଗେ ଆସବା। ଏଟା ଦେଖୁନ୍, ଆଞ୍ଚଲଟା ସାଇଡ୍ ରହି ଯାଇଥିଲା ବୋଲି ଟିକେ ଜଣା ନାଇଁ ପଡୁଥେ। ତାର ଫୁଲ ବଡିଟା ଦେଖୁନ୍। ଏଟା ଆସିଯିବା 3500। 3500। କଲର କମ୍ବିନେସନ ତ ମସ୍ତ ଅଛି ପୁରା। ଦେଖୁନ୍, ଏଟା ଆଉ ଗୁଟେ ତାର କଲର ଉପରେ ଅଛି, ଦେଖୁନ୍। ଏଟା ଗୁଟେ ଦେଖୁନ୍, ଥାନର ପୁରା ବେଷ୍ଟ ବେଷ୍ଟ କଲେକ୍ସନ ଆସିଛେ। ଦେଖୁନ୍। ଆଞ୍ଚଲ, ଆପଣ ମାନେ ଆଗକେ ରଜ ବି ଆସୁଛେ, ସେଥିଲାଗି ବି ଆପଣ ମାନେ ନେଇ ପାରବେ। ନେଇ ପାରବେ। ଏଟା ଆସିଯିବା 3500। 3500। ଏଟା ଗୁଟେ ଦେଖୁନ୍, ପୁରା ମସ୍ତ କଲର କମ୍ବିନେସନ, ପୁରା ୟୁନିକ୍ ହି ଆସିଛେ, ଦେଖୁନ୍। ଆଉ ଇତାର ଫୁଲ ବଡି ଦେଖୁନ୍। ଆଉ ଇତାର ପ୍ରାଇସ୍ କାଣା ରହେବା? ଏଟା ଆସିଯିବା 4000ରେ। 4000 ଟଙ୍କାରେ। ଆମେ ଏଟା ସେମ୍ ପ୍ୟାଟର୍ନ ଗୁଟେ ଦେଖିଥିଲା, ଦେଖୁନ୍। ହେଟା ବିନା ବ୍ଲାଉଜ ୱାର୍କରେ ଥିଲା, ଏଟା ବ୍ଲାଉଜ ୱାର୍କରେ ଆସିଯିବା। ଏଟା ବ୍ଲାଉଜ ପିସ୍ ୱାର୍କରେ ଆସିଯାଉଛେ। ହଁ, ଦେଖୁନ୍, ବ୍ଲାଉଜରେ ୱାର୍କ ଆସବା। ଏଟା ୱାର୍କ ଆସିଯାଉଛେ, ପୁରା ୟୁନିକ୍ ଡିଜାଇନରେ ପୁରା। ହଁ। ଏଟା ହଉଛେ ଫୁଲ ବଡି ଦେଖୁନ୍। ଏଟା ପ୍ରାଇସ୍ କାଣା ରହେବା? 4300ରେ ଆସବା। 4300 ଟଙ୍କାରେ। ନେଭି ବ୍ଲୁ ଏ। ନେଭି ବ୍ଲୁରେ ରେଡ୍‌ର କମ୍ବିନେସନ ଅଛି, ଆଞ୍ଚଲଟା ଏଇଟା ନା? ହଁ। ଆଉ ଫୁଲ ବଡି ଦେଖୁନ୍। ଏଟା ପ୍ରାଇସ୍ କାଣା ରହେବା? ଏଟା ଆସିଯିବା 3600ରେ ଆସବା। 3600 ଟଙ୍କାରେ। ଇହାଦେ ଆମେ ଦେଖମା, ଦେଖୁନ୍, ଥାନ ଡିଜାଇନ ଉପରେ। ଇହାଦେ ଡବଲ ବର୍ଡର ମିଡିୟମ ରେଞ୍ଜରେ ଦେଖମା, ହେଇ 5.5 ଭିତରେ। ହଁ। ଦେଖୁନ୍। 5.5 ଭିତରେ ହିଁ ଦେଖମା, ଡବଲ ବର୍ଡରରେ ମିଡିୟମ ରେଞ୍ଜରେ। ହଁ। ଏଟା ହଉଛି ଆଞ୍ଚଲଟା ଦେଖୁନ୍, ମେରୁନ୍ କଲରରେ ଅଛି। ହଁ। ଆଉ ଫୁଲ ବଡିଟା ଆସିଗଲା। ଏଟାର ପ୍ରାଇସ୍ କାଣା ରହୁଛେ? 5200। 5200 ଟଙ୍କା। ତାର ବାଦ ଦେଖୁନ୍, ଆଜି ଢେର ସାରା କଲେକ୍ସନ ଆସିଛେ, ଖାଲି ଭିଡିଓକେ ବିନା ସ୍କିପ୍ କରି କରି ପୁରା ଲାଷ୍ଟ ତକ୍ ଦେଖୁନ୍। ଆଉ ପୁରା ସବୁ ନୂଆ ହିଁ କଲେକ୍ସନ ଆସିଛେ। ଏଟାର ପ୍ରାଇସଟା? 5200। ସବୁ ଏଟା ଡବଲ ବର୍ଡରରେ। ହଁ। ଦେଖୁନ୍, ବରାତି ଡିଜାଇନରେ ଅଛି। ଏଟା ଦେଖୁନ୍, ଛତର ଡିଜାଇନରେ। ଏଟାର ପ୍ରାଇସଟା? 5200। 5200। ଏଟା ଗୋଟେ ଦେଖୁନ୍, ରାମା ଗ୍ରୀନରେ। ଏଟା ଗୋଟେ ରାମା ଗ୍ରୀନରେ ରେଡ୍‌ର କମ୍ବିନେସନ ଆସିଲା। ଆଞ୍ଚଲଟା ଅଛି ମାଛ ଡିଜାଇନ ଉପରେ ନା? ହଁ। ଏଟା ଫୁଲ ବଡି। ଏଟାର ପ୍ରାଇସଟା? ଏଟା 5200। 5200 ଟଙ୍କା। ଦେଖୁନ୍। ଅରେଞ୍ଜରେ ଏଟା ମେରୁନ୍। ଆଞ୍ଚଲଟା ଟିକେ ଅଲଗା ଆସବା। ବଡିର ପ୍ୟାଟର୍ନଟା ସେମ୍ ଆସବା। ସେମ୍ ପ୍ରାଇସ୍ ରହୁଛେ? ସେମ୍ ପ୍ରାଇସ୍ ରହେବା। 5200। ଏଟା ତାର ଆଉ ଗୋଟେ ପିଙ୍କ କଲର ଉପରେ ଆସବା। ଦେଖୁନ୍, ଏଟା ସେମ୍ ଡିଜାଇନରେ ତିନିଟା କଲର। ଏଟା ହଉଛେ ଆଞ୍ଚଲ, ଆଉ ଏଟା ହଉଛେ ଫୁଲ ବଡିଟା। ସେମ୍ ପ୍ରାଇସ୍ ଆସବା 5200। ଇହାଦେ ଆମେ ଦେଖମା, ଦେଖୁନ୍, ଏଟା ଡବଲ ବର୍ଡର କମ୍ ରେଞ୍ଜରେ ଦେଖଲା, ଇହାଦେ ଆମେ ମିଡିୟମ ରେଞ୍ଜରେ ଦେଖମା, ହେଇ 5.5, 6000 ଭିତରେ ଦେଖମା। 5.5, 6ରେ? ହଁ, ସବୁ ଶାଢୀରେ ବ୍ଲାଉଜ ପିସ୍ ଆଭେଲେବୁଲ ହେବା। ଏବେ ଯାହା ଦେଖମା। ହଁ, ଦେଖୁନ୍। ଏଟା ହଉଛେ ଆଞ୍ଚଲଟା ଦେଖୁନ୍, ଏଟା ଫୁଲ ବଡିଟା। ଏଟା ବି ବହୁତ ପପୁଲାର ଡିଜାଇନଟା। 5500। 5500 ଟଙ୍କା। ଏଟା ଗୋଟେ ଦେଖୁନ୍, ଏଇ ଡବଲ ବର୍ଡର ଉପରେ ଆସିଗଲା। ଆଉ ଏଟା ଆଞ୍ଚଲଟା ଆମେ ଫାର୍ଷ୍ଟ ଦେଖିଦେମା, ମେରୁନ୍ କଲର ପିଙ୍କ କଲର କମ୍ବିନେସନରେ ଆସିଯାଇଛେ। ଆଉ ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସଟା? ଏଟା ଆସିଯିବା 6000ରେ। 6000 ଟଙ୍କାରେ। ତାର ବାଦ ଏଇଟା ଗୁଟେ ଦେଖୁନ୍। ତାର କଲର କମ୍ବିନେସନ ଦେଖୁନ୍, ପୁରା ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍, ଏଇଟା ହଉଛେ ସ୍କାଏ କଲରରେ ଅଛେ। ହଁ। ଆଉ ଏଇଟା କପର ସଲଫେଟ କଲର ଟାଇପର ଅଛେ, ଦେଖୁନ୍। ଆଉ ଏଇଟା ପ୍ରାଇସଟା? 5500ରେ ଆସବା। 5500। ଦେଖୁନ୍, ମିଡିୟମ ରେଞ୍ଜ ହେଲେ ବି ଶାଢ଼ୀର ସାଇନିଂ ଦେଖୁନ୍ କେତେ ବଢ଼ିଆ ବହୁତ ବଢ଼ିଆ ଅଛି। ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା, ଏଇଟା ହଉଛେ ଫୁଲ ବଡି। ଏଟାର ପ୍ରାଇସଟା? ଏଇଟା ଆସିଯିବା 3800। 3800 ଟଙ୍କା। ନେକ୍ସଟ କଲେକ୍ସନ ଏଇଟା ଆସିଯାଇଛି, ଦେଖୁନ୍। ଏଇଟା ଅଛେ ରେଡ କଲରରେ, ସବୁ ଭାଇରାଲ ଡିଜାଇନ, ମାନେ ୟୁନିକ୍ ୟୁନିକ୍ ଡିଜାଇନରେ ସବୁ ଆଇଛେ। ଆଉ ଯେନ୍ଟା ବି ଯାହାକେ ଭଲ ଲାଗୁଛେ, ଟିକେ ଜଲଦି ଜଲଦି ବୁକିଂ କରିନେବେ, ଆଗକେ ରଜ ବି ଆସୁଛେ। ହଁ, ଏଇଟା ଆସବା 5000ରେ। 5000 ଟଙ୍କାରେ। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ତ ଜାଣିଥିବେ। କୋଣାର୍କ ପ୍ୟାଟର୍ନ କଫି କଲରରେ। ଆମର ପାଖେ ଦେଖୁନ୍, ଚାର ପିସ୍ ଆଭେଲେବଲ ଅଛି। ଏ ସେମ୍ ଡିଜାଇନରେ? ସେମ୍ ଡିଜାଇନ ଆଉ ବହୁତ ଡିମାଣ୍ଡ ହଉଛି, ଚାର ପିସ୍ ଆଭେଲେବଲ ଅଛି। ଏଇଟା ଆସିଯିବା 4800ରେ ଆସବା। 4800 ଟଙ୍କାରେ ଦେଖୁନ୍। ହଁ। ସବୁ ପୁରା ମୋଷ୍ଟ ୟୁନିକ୍ ଡିଜାଇନ ମାନେ ଆସିଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଆଞ୍ଚଲଟା ରେଡ କଲରରେ ଅଛି ଆଉ ଫୁଲ ବଡି। ଏଟାର ପ୍ରାଇସଟା? ଏଇଟା ଆସିଯିବା 4000ରେ। 4000, ଡିପ୍ ବ୍ଲୁ କଲରରେ ଅଛି ଏଇଟା। ହଁ। ଏଇଟା ପିଙ୍କ କଲରରେ ଦେଖୁନ୍, ପିଙ୍କରେ ଏଇଟା ଡବଲ ସପ୍ଟା ଅଛି ନା? ହଁ। ଉପରେ ତଲେ ଆଞ୍ଚଲ ଆଉ ଫୁଲ ବଡି ଦେଖୁନ୍। ଏଟାର ପ୍ରାଇସଟା କାଣା ରହବା? ଏଇଟା ଆସିଯିବା 4800ରେ। 4800 ଟଙ୍କାରେ। ତାର ବାଦ ଦେଖୁନ୍, ଏଇଟା ଗୋଟେ ଆସିଯାଇଛେ। ଡାର୍କ କଫିରେ ଏଇଟା, ବ୍ଲାକ୍ ନୁହେଁ। ଡାର୍କ କଫିରେ। ବହୁତ ଲୋକ କନଫ୍ୟୁଜ ହେସନ୍ ଭିଡିଓ ଦେଖିକି କି ଡାର୍କ କଫି ଆଉ ବ୍ଲାକ୍ କଲରରେ। ଏଇଟା ଦେଖୁନ୍, ଡାର୍କ କଫିରେ ଅଛି। ଆଉ ଏଟାର ପ୍ରାଇସଟା କାଣା ରହୁଛେ? ଏଇଟା ଆସବା 4500। 4500 ଟଙ୍କାରେ। ପୁରା ନୂଆ ପ୍ୟାଟର୍ନ ଆସିଛି। ଦେଖ। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, ଆଉ ଏଟା ନର୍ତ୍ତକୀରେ ଅଛି ଦେଖୁନ୍। ଆଞ୍ଚଲଟା ଏଇଟା। ଏଟାର ପ୍ରାଇସଟା? 5200। 5200 ଟଙ୍କା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ତାର ବାଦ ଆସିଗଲା। ଆଞ୍ଚଲଟା ଦେଖୁନ୍ ଏଇଟା, ଆଉ ଫୁଲ ବଡି। ଏ ସବୁ ଶାଢ଼ୀରେ ବ୍ଲାଉଜ ପିସ୍ ଆଭେଲେବଲ ହେଇଯିବା। ଏଟାର ପ୍ରାଇସ୍? 4000ରେ ଆସବା। 4000 ଟଙ୍କାରେ। ଏଇଟା ଗୋଟେ ରାମା ଗ୍ରୀନରେ ବ୍ଲୁର କମ୍ବିନେସନ ଅଛି। ହଁ। ଆଉ ତାର ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା କାଣା ରହବା? ଏଇଟା ଆସିଯିବା 5800ରେ। 5800 ଟଙ୍କାରେ। ତାର ବାଦ ନେକ୍ସଟ କଲେକ୍ସନ ଏଇଟା ଗୋଟେ ଅରେଞ୍ଜରେ, ଏଇଟା କଫିର କମ୍ବିନେସନ ଅଛି ନା? ହଁ। ଆଉ ଏଇଟା ଫୁଲ ବଡିଟା। ଏଟାର ପ୍ରାଇସ୍ କାଣା ରହୁଛେ? ଏଇଟା ଆସିଯିବା 4800ରେ। 4800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, କଲର କମ୍ବିନେସନ କେତେ ବଢ଼ିଆ ଲାଗୁଛେ। ଆଞ୍ଚଲ ଆଉ ଫୁଲ ବଡି। ଏଟାର ପ୍ରାଇସ୍ କାଣା ରହୁଛେ? ଏଇଟା ଆସିଯିବା 4400ରେ। 4400 ଟଙ୍କାରେ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍। ଏଇଟା ଡିପ୍ ବ୍ଲୁ କଲରରେ ଅଛି। ହଁ, ଦେଖୁନ୍। ଏଇଟା ହଉଛି ଆଞ୍ଚଲ, ଏଇ ଫୁଲ ବଡି, ଆଉ ଏଇଟା ଆଞ୍ଚଲଟା ତାର। ହଁ। ଆଉ ତାର ପ୍ରାଇସଟା? ଏଇଟା ଆସିଯିବା 4200ରେ। 4200 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ବି ଡବଲ ସପ୍ଟା ଅଛି ନା? ହଁ, ଦେଖୁନ୍। ଆଞ୍ଚଲ ଆଉ ଫୁଲ ବଡି। ଏ ସବୁ ଶାଢ଼ୀରେ ବ୍ଲାଉଜ ପିସ୍ ଆସିଯିବା, ଦେଖୁନ୍। ଏଇଟା ଆସିବା 4800। 4800 ଟଙ୍କା। ଏଇଟା ଗୋଟେ ଦେଖୁନ୍। ଏଇଟା ହଉଛି ହାତୀ ଡିଜାଇନ ଉପରେ ଆଞ୍ଚଲଟା ଏଇଟା, ଆଉ ଫୁଲ ବଡି ଦେଖୁନ୍। ଏଇଟା ଷ୍ଟାଣ୍ଡାର୍ଡ ବର୍ଡରରେ ଆସିଯାଉଛି ନା? ହଁ, ଧଡ଼ି କମ ସାଙ୍ଗେ ଆସିଯାଉଛି। 5800। 5800 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ହଉଛି ଆଞ୍ଚଲଟା, ଆଉ ରାମା ଗ୍ରୀନରେ ବ୍ଲୁର କମ୍ବିନେସନ ଅଛି। ଆଉ ତାର ପ୍ରାଇସଟା? ଏଇଟା ଆସିବା 4800। 4800 ଟଙ୍କା। ଏଇଟା ଦେଖୁନ୍, ମୁଇଁ ସେମ୍ ଯେନ୍ ପିନ୍ଧିଛେଁ, ପୁରା ଲମ୍ବା ଚଉଡ଼ା ସାଙ୍ଗେ ହିଁ ଆସବା, ଆଉ ୱିଥ୍ ବ୍ଲାଉଜ ପିସ୍ ଆସବା। କାନି ବି ଦେଖୁନ୍, ବହୁତ ବଢ଼ିଆ ଅଛି। ଦେଖୁନ୍, କେତେ ସୁନ୍ଦର ଅଛି ଦେଖୁନ୍, ବହୁତ ହି ସୁନ୍ଦର ଆସବା। ଫୁଲ ଲମ୍ବା ଚଉଡ଼ା ଷ୍ଟାଣ୍ଡାର୍ଡ ବର୍ଡର ଉପରେ ଆସବା। ଆଉ ବ୍ଲାଉଜ ପିସ୍ ବି ଆସିଯାଉଛି। ବ୍ଲାଉଜ ପିସ୍ ବି ଆସବା। ଇ ଶାଢ଼ୀଟା ଆମର ପାଖେ ଚାର ପିସ୍ ଆଭେଲେବଲ ଅଛେ ଦେଖୁନ୍। ମାଛ ଆଞ୍ଚଲ ବି ଦେଇ ଦେଇଛେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ନାନୀ ଯେନ୍ ଶାଢ଼ୀ ପିନ୍ଧିଛନ୍ ସେମ୍ ହେଇ ସେମ୍ ହିଁ ପ୍ୟାଟର୍ନ। ଆଉ ଏଇଟା ଆସବା 5300। 5300। ହଁ। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ହଉଛି ମୟୂର ଡିଜାଇନରେ। ବଡିଟା ଦେଖୁନ୍, ଆଉ ବ୍ଲାଉଜ ପିସଟା ଏଇଟା ରହି ଯାଇଥିଲା, ଏଇଟା ହଉଛି ଆଞ୍ଚଲଟା। ହଁ। ଏଇଟା ପ୍ରାଇସଟା? ଏଇଟା ଆସିଯିବା 5500। 5500 ଟଙ୍କା। ନେକ୍ସଟ କଲେକ୍ସନ ଏଇଟା ଗୋଟେ। ଦେଖୁନ୍। ପୁରା ନୂଆ ନୂଆ ଡିଜାଇନ ଦେଖୁନ୍, ସବୁ ପୁରା ୟୁନିକ୍ ଡିଜାଇନ। କଲର କମ୍ବିନେସନ ବି ସବୁ ନୂଆ ଆସିଛି। 5800ରେ ଆସବା। 5800 ଟଙ୍କାରେ। ଏଇଟା ବି ଦେଖୁନ୍, ତଲେ ଉପରେ ସପ୍ଟା ଥାଇକରି କଫି କଲରରେ ଆସବା। କଫିରେ ଏଇଟା ରେଡ୍‌ର କମ୍ବିନେସନ ଅଛି। ଆଞ୍ଚଲଟା, ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ କାଣା ରହବା? ଏଇଟା ଆସବା 4500। 4500। ତାର ବାଦ ଏଇଟା ଦେଖୁନ୍, କୋଣାର୍କ ପ୍ୟାଟର୍ନରେ ଅଛି ନା? ହଁ, ରାମା ଗ୍ରୀନରେ। ଦେଖୁନ୍। ରାମା ଗ୍ରୀନରେ ଏଇଟା ବ୍ଲୁର କମ୍ବିନେସନ ଅଛି। ହଁ। ଆଉ ତାର ପ୍ରାଇସ୍ କାଣା ରହୁଛେ? ଏଇଟା ଆସିଯିବା 4700। 4700 ଟଙ୍କା। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଏଇଟା ଗୋଟେ। ଏଇଟା ଆସିଯାଇଛି ୟେଲୋରେ କଫିର କମ୍ବିନେସନ। ହଁ। ଆଉ ବର୍ଡରଟା ବିଲା ଦେଖୁନ୍, କେତେ ୟୁନିକ୍ ବର୍ଡର ଅଛି, ସାଇନିଂ ବର୍ଡର ବି ଆସିଛି। 4700ରେ ଆସବା। 4700 ଟଙ୍କାରେ। ଷ୍ଟାର ସପ୍ଟାରେ ଦେଖୁନ୍। ଷ୍ଟାର ସପ୍ଟା, ଏଇଟା ଗୋଟେ କମ୍ ରେଞ୍ଜରେ ଆସିଛି ଦେଖୁନ୍। ହଁ। ଷ୍ଟାର ସପ୍ଟାର। ଆଉ ଏତାର ଫୁଲ ବଡିଟା ଏଇଟା ରହୁଛେ। ଏତାର ପ୍ରାଇସ୍ କାଣା ରହବା? 5300। 5300 ଟଙ୍କା। ଏଇଟା ଗୋଟେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର, ମୁଇଁ ଯେନ୍ ପିନ୍ଧିଛେଁ ତାର କଲର ଅପସନ ଏଇଟା ଦେଖୁନ୍। ରାମା ଗ୍ରୀନରେ ଏଇଟା ବ୍ଲୁ ଆସବା, ସେମ୍ ପ୍ୟାଟର୍ନ ଆସବା। ଗୋଟେ ଦେଖିଲେ ଅରେଞ୍ଜ କଲରରେ, ଏଇଟା ବ୍ଲୁ କଲରରେ ଆସିଛି। ହଁ। ଆଉ ଏତାର ପ୍ରାଇସଟା? ଏଇଟା ବି 5300ରେ ଆସବା। 5300 ଟଙ୍କାରେ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍, ଏଇଟା ଅଛି ଅରେଞ୍ଜ କଲରରେ, ବ୍ଲୁର କମ୍ବିନେସନ ଅଛି। ଆଉ ତାର ଫୁଲ ବଡି। ଆଉ ତାର ପ୍ରାଇସ୍ କାଣା ରହୁଛେ? 4200। 4200 ଟଙ୍କା। ଏଇଟା ଗୋଟେ ଦେଖୁନ୍, ଏଇଟା ଟେରାକୋଟା ଡିଜାଇନରେ ଆଏସି, ଆଉ ଇତାର ବି କଲର ଅପସନ ମାନେ ମିଲି ଯାଏସି। ହଁ, ମିଲିଯିବା। ତାର କଲର ଅପସନ ମାନେ ଆମର ପାଖେ ଆଭେଲେବୁଲ ଅଛି। ଦେଖୁନ୍, ତାର ଯୋଡ଼େ କଲର ଆଭେଲେବୁଲ ଅଛି। ଆଉ ତାର ପ୍ରାଇସଟା? ଏଇଟା ଆସିବା 5000ରେ। 5000 ଟଙ୍କାରେ। ଯାହାକେ ଯେନ୍ଟା ଭଲ ଲାଗୁଛେ, ଟିକେ ଜଲଦି ଜଲଦି ବୁକିଂ କରୁନ୍। ଆଉ ସାବିତ୍ରୀ ବ୍ରତ ତ ଦିନେ ରହେଲା, ଆପଣମାନେ ଯଦି ପାଖୁ ଦେଖୁଛନ୍, ପ୍ଲିଜ ଟିକେ ଭିଜିଟ କରୁନ୍, ଆପଣମାନେ ବହୁତ ବଢିଆ ପ୍ରାଇସରେ ଇନୁ ଶାଢୀ ପାଇପାରିବେ। ପାଖୁ ଆଉ ଧୁରିଆ ଯେନ୍ ମାନେ ବି ଦେଖୁଛନ୍, ଆସି ନାଇଁ ପାରବାର୍, ତ ତାଙ୍କର ଯଦି ସମ୍ବଲପୁରରୁ ଡାଇରେକ୍ଟ ବସ୍ ଥିବା, ବସ୍‌ର କିଛି ସୁବିଧା ଥିବା, ତ ଆମେ ଦେଖୁନ୍ ଦିନରେ ପଠେଇଦେମୁ, ପାଖେ 50 କିଲୋମିଟର 2-3 ଘଣ୍ଟା ଭିତରେ ପାଇଯିବେ। ଆଉ ଯଦି ବେଶୀ ଧୁରିଆ ଅଛେ, ତ ନାଇଟ୍ ବସ୍‌ରେ ବି ଆମେ ପଠେଇଦେମୁ, କଟକ, ଭୁବନେଶ୍ୱର କି ବଲାଙ୍ଗୀର, ସବୁ ଆଡେ ଆମେ ପଠେଇ ପାରମୁ। ଏଇଟା ଆସିଯିବା 6000ରେ। 6000 ଟଙ୍କାରେ। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ତାର ବ୍ଲାଉଜରେ ୱାର୍କ ଦେଖୁନ୍। ଆଉ ତାର ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା କାଣା ରହୁଛେ? ଏଇଟା ଆସିଯିବା 6000ରେ। 6000 ଟଙ୍କାରେ। ସର୍ଫ କଲରରେ ନା? ହଁ। ସର୍ଫ କଲରରେ ଆଞ୍ଚଲଟା ରହୁଛେ ଦେଖୁନ୍, କୋଣାର୍କ ଡିଜାଇନରେ ଆଞ୍ଚଲ ଅଛି। ମନ୍ଦିର ଆଉ ଚକ୍ରରେ ଆଞ୍ଚଲ ଅଛି, ଦେଖୁନ୍। ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସଟା? ଏଇଟା ଆସିଯିବା 5800ରେ। 5800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡର ଅଛି। ଡବଲ ବର୍ଡରରେ ଦେଖୁନ୍। ଏଇଟା ପାଟ ବର୍ଡର ବି ଅଛି, ସିଲ୍କ ବର୍ଡର। ଦେଖୁନ୍। ଆଉ ଦୁହି ବର୍ଡର ମଝି ହାତୀ ଡିଜାଇନ ଅଛି ନା? ୱିଥ୍ ବ୍ଲାଉଜ ପିସ୍ ଆସିଯିବା। ଆଉ ଇତାର କଲର ଆମର ପାଖେ ତିନିଟା ଅଛି। ଇ ସେମ୍ ଡିଜାଇନରେ? ସେମ୍ ପ୍ୟାଟର୍ନ, ସେମ୍ ଡିଜାଇନରେ। ଏଇଟା ଆସିଯିବା 4500ରେ, ଦେଖୁନ୍। 4500ରେ ଦେଖୁନ୍, ଏଇଟା ଥିଲା ପିଙ୍କ କଲର, ରେଡ୍, ଆଉ ଗୋଟେ ମେହେନ୍ଦି କଲର। ମେହେନ୍ଦି କଲର। ତିନିଟା କଲର ଆସି ଯାଉଛି ନା? ଦେଖୁନ୍, ଆଞ୍ଚଲଟା? ଆଞ୍ଚଲ ବି ସେମ୍ ଆସବା, ବଡି ବି ସେମ୍ ଆସବା, ତାର କଲର ଖାଲି ଅଲଗା ଆସବା। ଇହାଦେ ଆମେ ଦେଖମା, ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଉପରେ କେତେଟା। ଷ୍ଟାଣ୍ଡାର୍ଡ ବର୍ଡରରେ ଆସିଯାଇଛି ଏଇଟା ନବକୁଠି ପ୍ୟାଟର୍ନରେ। ହଁ, ନବକୁଠି ପ୍ୟାଟର୍ନ। ପୁରା ନବକୁଠି ଶାଢୀ ହିଁ ଏ, ଖାଲି ଇନ ଦେଖୁନ୍ ମାଛ ବର୍ଡର ନାଇଁ ଦେଇ, ଏଥିର୍ ଲାଗି ତାର ରେଟଟା ବି 6500ରେ ଅଛି। 6500। 6500। ଇନ ଯେ ମାଛ ବର୍ଡର ଦେଲେ ଏଟା 7000 ହେଇଯିବା। ଦେଖୁନ୍, ଏଇଟା ମାଛ ବର୍ଡର ହେଲେ 7000 ଟଙ୍କା ହେଇଯିବା। ଏଇଟା ଗୋଟେ ଦେଖୁନ୍। ଆଉ ଏଇଟା ବି ସେମ୍ ନବକୁଠି ଶାଢୀ ଏ। ଆଞ୍ଚଲ ବି ଏଇଟା ରହୁଛି ନା? ନବକୁଠି ଆଞ୍ଚଲ ବି ଅଛେ, ତାର ବ୍ଲାଉଜରେ ୱାର୍କ ଅଛେ। ଆଉ ଇ ଶାଢୀରେ ଦେଇଛେ ମାଛ ବର୍ଡର, ଏଇଟା ଆସବା 7500ରେ। ଏଇଟା 7500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ବି ସେମ୍ ନବକୁଠି ଶାଢୀ ଏ, ଦେଖୁନ୍। ଯେନ୍ ମାନେ ନବକୁଠି ଉପରେ ଶାଢୀ ଖୋଜୁଛନ୍, ଆପଣ ମାନେ ଏଇଟା ମାନେ ନେଇ ପାରବେ। ସବୁ କଲର ଆମର ପାଖେ ଆଭେଲେବୁଲ ଅଛି। ଏଇଟା 6500, ଆମର ପାଖେ ସବୁ କଲର ଆଭେଲେବୁଲ, ତାର ତିନିଟା ଚାରିଟା କଲର, ସବୁ କଲର ଆଭେଲେବୁଲ ଅଛି। 6500ରେ ଏଇଟା ଆସବା। 6500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ପିଙ୍କ ସାଙ୍ଗେ ବ୍ଲୁର କମ୍ବିନେସନ ଅଛି। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ। ଏଇଟା ହଉଛି ଫୁଲ ବଡି ଦେଖୁନ୍। ଏ ଦୁହି ବର୍ଡରର ମଝି ଏସ୍ ଡିଜାଇନଟା ଆସି ଯାଉଛେ। ହେଟା ଆସିଯିବା 6000ରେ। ଦେଖୁନ୍, ଏନିମଲ ପ୍ୟାଟର୍ନ ଉପରେ ଏଇଟା ଆସୁଛେ। ଏଇଟା ଗୋଟେ ଦେଖୁନ୍, କଲର କମ୍ବିନେସନ। ଏଇଟା ତ ମସ୍ତ ଲାଗୁଛେ ପୁରା। ଦେଖିଲେ କି ପୁରା ଏଇଟା ବୁକିଂ ହେଇଯିବା, ଏତେ ସୁନ୍ଦର କଲେକ୍ସନଟେ ଅଛି। ବୀଣା ଶାଢୀ ନା? ହଁ, ଏଇଟା ଆସିବା 8000ରେ। 8000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଷ୍ଟାଣ୍ଡାର୍ଡ ସିଙ୍ଗଲ ବର୍ଡରରେ ପକ୍ଷୀରାଜ ଶାଢୀ। ଦେଖୁନ୍, ଏଇଟା ହଉଛି ଆଞ୍ଚଲ। ତାର ଏଇଟା ବ୍ଲାଉଜ ବି ଆସିଯିବା। ଆଉ ଏଇଟା ହଉଛି ଫୁଲ ବଡି ଦେଖୁନ୍, ଏଇଟା ସ୍କର୍ଟ ବର୍ଡରରେ ଏଇଥର ଆସିଯାଇଛି। ହଁ, ତାର ବର୍ଡର ବି ଦେଖୁନ୍, ଆଉ ପୁରା ହାତୀ ବର୍ଡର ବଢିଆ ଦେଇଛେ। ଏଇଟା ଆସିଯିବା 7000 ଟଙ୍କାରେ। ହାତୀ ସବାରି ଡିଜାଇନ ଅଛି, 7000 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ଗୋଟେ ଦେଖୁନ୍, ପୁରା ୟୁନିକ୍ ପ୍ୟାଟର୍ନ। ଏଇଟା ହଉଛି ଆଞ୍ଚଲଟା ନବକୁଠି ପ୍ୟାଟର୍ନ ଅଛି ନା? ନବକୁଠି ପ୍ୟାଟର୍ନ ଆଉ ଫୁଲ ବଡି ଦେଖୁନ୍। ଆଉ ଏଟାର ପ୍ରାଇସ୍ କାଣା ରହୁଛେ? ଏଇଟା ଆସିଯିବା 7500। 7500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଆଞ୍ଚଲଟା ଏଇଟା, ଆଉ ଫୁଲ ବଡି ଦେଖମା। ଆଉ ତାର କଲର ଅପସନରେ ଆସିଯାଉଛି। ହଁ। ଆଉ ତାର ପ୍ରାଇସଟା? ଏଇଟା ଆସିଯିବା 6500ରେ। 6500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ପୁରା ବହୁତ ବଢିଆ ସାଇନିଂ କଲେକ୍ସନ। ଆଞ୍ଚଲଟା ଅଛି ସୂର୍ଯ୍ୟମୁଖୀ ଫୁଲ ଡିଜାଇନରେ ଅଛି। ହଁ, ଆଉ ଷ୍ଟାଣ୍ଡାର୍ଡ ବର୍ଡର ବି ଦେଇଛେ। ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା କାଣା ରହୁଛେ? ଏଇଟା 6000ରେ ଆସିଯିବା। 6000 ଟଙ୍କାରେ ଆସିଯାଉଛେ। ଦେଖୁନ୍, ଏଟା ନବକୁଠିର ଆଉ ଗୁଟେ କଲର। ଏଟା ନବକୁଠିର ଆଉ ଗୁଟେ କଲରରେ ଆସିଛେ। ଏଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡି ଦେଖୁନ୍। ଏଟାର ପ୍ରାଇସ୍ କାଣା ରହେବା? ଏଟା ଆସିଯିବା 6500। 6500। ଏଟା ଗୁଟେ ଦେଖୁନ୍, ସିଙ୍ଗଲ ବର୍ଡର, ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। ଏଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡି ଦେଖୁନ୍। ଏଟାର ପ୍ରାଇସ୍‌ଟା? ଏଟା ଆସିଯିବା 6500। 6500 ଟଙ୍କା। ଏଟା ଗୁଟେ ଏଟା ଗୋଟେ ଦେଖୁନ୍। ଏଟା ହଉଛେ ଆମକସି ଡିଜାଇନରେ ନା? ହଁ। ଆଞ୍ଚଲଟା ଅଛି ମେରୁନ୍ କଲରରେ ଆଉ ଫୁଲ ବଡି। ଏଟାର ପ୍ରାଇସ୍‌ଟା? ଏଟା ଆସିଯିବା 6500ରେ। ଦେଖୁନ୍, ଏଟା ସବୁ ଷ୍ଟାଣ୍ଡାର୍ଡ ବର୍ଡରରେ ଯେନ୍ ମାନେ ଶାଢୀ ଖୋଜୁଛନ୍, ଏଟା ମାନେ ନେଇପାରବେ, ବହୁତ ବଢିଆ ରହେବା। ଦେଖୁନ୍। ୟୁନିକ୍ ୟୁନିକ୍ ଡିଜାଇନ ଉପରେ ଆସିଛେ। ଆଉ ତାର ଆଞ୍ଚଲଟା ଏଟା ହଉଛେ ଫୁଲ ବଡି। ଦେଖୁନ୍, ବଡ ବଡ ଡିଜାଇନରେ ଅଛି ନା? ହଁ। ଏଟା ଆସିଯିବା 7000ରେ। 7000 ଟଙ୍କାରେ। ଏଟା ଗୁଟେ ଦେଖୁନ୍, ଏଟା ଗୁଟେ ପୁରା ବଢିଆ। ଆଞ୍ଚଲ ଅଛି ହାତୀ ତାର ଡିଜାଇନ। ବ୍ଲାଉଜରେ ୱାର୍କ ବି ଆସବା। ବ୍ଲାଉଜ ପିସ୍ ଫୁଲ ୱାର୍କ ଆସି ଯାଉଛେ। ଏଟା ହଉଛେ ଦେଖୁନ୍ ଫୁଲ ବଡିଟା। ଏଟାର ପ୍ରାଇସ୍‌ଟା? ଏଟା ଆସିଯିବା 7500ରେ। 7500 ଟଙ୍କା। ଏଟା ଦେଖୁନ୍, ପକ୍ଷୀରାଜ ଶାଢୀ। ଏଟା ଗୁଟେ ଆମେ ସ୍କର୍ଟ ବର୍ଡରରେ ଦେଖିଥିଲା। ହଁ, ତାର ଆଉ ଗୁଟେ କଲର ବି ଅଛି, ଦେଖିମା। ଏଟା ବ୍ଲାଉଜରେ ୱାର୍କ ଆସବା। ଏଟା ଫୁଲ ୱାର୍କ ଆସିଛି, ଛୋଟ ଛୋଟ କାମ ହେଇଯାଇଛି ପୁରା। ଏଟା ଫୁଲ ବଡିଟା। ଏଟାର ପ୍ରାଇସ୍‌ଟା କାଣା ରହେବା? 7500ରେ ଆସବା। 7500 ଟଙ୍କାରେ। ଏଟା ରାମା ଗ୍ରୀନରେ ଅଛି, ଦେଖୁନ୍, ପକ୍ଷୀରାଜ ଶାଢୀ। ଦେଖୁନ୍, ଏଟା ରାମା ଗ୍ରୀନରେ ଆସିଛି, ଆଞ୍ଚଲଟା ଅଲଗା ରହୁଛେ ନା? ହଁ। ଆର ସାଦା ବ୍ଲାଉଜ ପିସ୍ ରହେବା, ଦେଖୁନ୍। ଏଟାର ପ୍ରାଇସ୍‌ଟା? 6500ରେ ଆସବା। 6500 ଟଙ୍କା। ଏଟା ଗୁଟେ ରାମା ଗ୍ରୀନରେ ଆମର ବହୁତ ଡିମାଣ୍ଡିଂ କଲେକ୍ସନଟେ, ଦେଖୁନ୍। ଇ ଶାଢୀଟା? ହଁ, ଆର ଥର ଭିଡିଓ ବନା ହେଇଥିଲା, ଦେଖୁନ୍, ବହୁତ ଡିମାଣ୍ଡ ଥିଲା। ତାର ବ୍ଲାଉଜ ୱାର୍କ ବି ଆସିଯିବା। ଏଟା ଫୁଲ ବଡି। ଏଟାର ପ୍ରାଇସ୍‌ଟା? 7500ରେ ଆସବା। 7500 ଟଙ୍କାରେ। ଏଟା ଗୁଟେ ଦେଖୁନ୍। ଏଟା ଗୁଟେ କୋଣାର୍କ ଉପରେ ଅଛି। ଷ୍ଟାଣ୍ଡାର୍ଡ ବର୍ଡରରେ ବର୍ଡର ଡିଜାଇନ। ଏଟା ଆଞ୍ଚଲଟା ସବୁଥି ପ୍ରାୟ ଥି ତାର ବ୍ଲାଉଜ ୱାର୍କ ଆସବା। ହଁ। ନବକୋଠି ଅଛି। ନବକୋଠି ଅଛି। ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍‌ଟା? ଏଟା 7700ରେ ଆସିଯିବା। 7700 ଟଙ୍କାରେ ଆସିଯାଉଛି। ପକ୍ଷୀରାଜର ଆଉ ଗୁଟେ କଲର ଦେଖୁନ୍, ୟେଲୋ, ମଷ୍ଟର୍ଡ ୟେଲୋରେ। ଆଞ୍ଚଲଟା ଅଛି ନବକୋଠି ଡିଜାଇନରେ। ଆଉ ତାର ବ୍ଲାଉଜରେ ୱାର୍କ ଅଛି, ଦେଖୁନ୍। ଏଟା ବି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଉପରେ। ସବୁ ଏଟା ନୂଆ ନୂଆ ପ୍ୟାଟର୍ନ ଆସିଯାଇଛି, ଯାହାକେ ବି ଦରକାର ଟିକେ ଜଲଦି ଜଲଦି ବୁକିଂ କରିନିଅ। 7500ରେ ଆସବା। 7500 ଟଙ୍କାରେ। ଏଟା ଗୁଟେ ତାର ବାଦ ଆସିଗଲା, ଦେଖୁନ୍। ଗ୍ରେ କଲରରେ ଦେଖୁନ୍। ତାର ବି ବ୍ଲାଉଜରେ ୱାର୍କ ଆସିଯିବା। ଏଟା ବି ୱାର୍କ ଆସିଯାଉଛେ। ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସ୍‌ଟା କାଣା ରହେବା? ଏଟା ଆସବା 7000ରେ। 7000 ଟଙ୍କାରେ। ଦେଖୁନ୍, ଆମର ଇହାଦେ ସପ୍ତା ବାଲା ଷ୍ଟାର୍ଟ ହେଲା, ଦେଖୁନ୍। ଯେନ୍ଟା ପଶାପାଲି କହୁଛନ୍। ଏ ପଶାପାଲି ସପ୍ତା ଡିଜାଇନରେ ଆସିଛେ। ଦେଖୁନ୍। ଆଞ୍ଚଲଟା। ଏତାର କଲର ତିନଟା ଅଛି, ଦେଖୁନ୍, ପିଙ୍କ, ଗ୍ରୀନ ଆଉ ଏଟା ସ୍କାଏ କଲର, ଟି ବ୍ଲୁ କଲରରେ ଅଛି। ଏଟାର ପ୍ରାଇସ୍? ଏଟା ଆସିବା 6000ରେ। 6000 ଟଙ୍କାରେ। ନବକୁଠିରେ ସପ୍ତା ଦେଖୁନ୍, ସପ୍ତାର ଧଡ଼ି, ସପ୍ତାର ଡିଜାଇନ ହେଇଛି। ଏଟା ହଉଛି ଆଞ୍ଚଲଟା ଦେଖୁନ୍, ଆଉ ଏଟା ଫୁଲ ବଡି ଦେଖୁନ୍। ଏଟାର ପ୍ରାଇସ୍ କାଣା ରହୁଛେ? ଏଟା 7000ରେ ଆସବା। 7000 ଟଙ୍କାରେ। ଏଟା ଗୋଟେ ଦେଖୁନ୍, ଟିକଲି ସପ୍ତାରେ। ଟିକଲି ସପ୍ତା ଡିଜାଇନରେ। ଆଉ ତାର ବର୍ଡରରେ ବି ସପ୍ତା ଅଛି ନା? ହଁ। ବର୍ଡରରେ ବି ସପ୍ତା, ବଡିରେ ବି ସପ୍ତା। ଆଉ ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ କାଣା ରହେବା? ଏଟା 5500 ରହେବା। 5500 ଟଙ୍କାରେ। ଏଟା ଗୋଟେ ଦେଖୁନ୍। ଏଟା ବି ବର୍ଡରରେ ସପ୍ତା 3D pattern ଲେଖେନ୍ ଅଛି, ଦେଖୁନ୍। ଆଉ ତାର ଆଞ୍ଚଲଟା ଆମେ ଟିକେ ଦେଖିଦେମା, ଦେଖୁନ୍ ଆଞ୍ଚଲ ଆଉ ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହୁଛେ? ଏଟା ଆସିଯିବା 6000 ଟଙ୍କାରେ। 6000 ଟଙ୍କାରେ। ତାର ବାଦ ଷ୍ଟାର ସପ୍ତାର ଆସିଗଲା, ଦେଖୁନ୍। ଦେଖୁନ୍। ଆଞ୍ଚଲ ମୟୂର ଡିଜାଇନ ଉପରେ ଅଛି। ବ୍ଲାଉଜରେ ୱାର୍କ ରହେବା। ଆଉ ଫୁଲ ବଡିଟା ଟିକେ ଦେଖମା। ପୁରା ନୂଆ କଲର କମ୍ବିନେସନରେ ଆସିଛି, ଦେଖୁନ୍। କଫି ଏ ଏଟା, ବ୍ଲାକ୍ ନୁହେଁ ଏ। ଏଇଟା ପ୍ରାଇସ୍‌ଟା କାଣା ରହୁଛେ? ଏଟା ଆସିଯିବା 9500। 9500 ଟଙ୍କା। ଏଇଟା ଗୋଟେ ଷ୍ଟାର ସପ୍ତା ଡିଜାଇନରେ ଆସିଛି ନା, ଏଇଟା ବି। ଆଉ ତାର ଆମେ ଆଞ୍ଚଲଟା ଆମେ ଦେଖିଦେମା ଫାର୍ଷ୍ଟ। ଆଞ୍ଚଲ ଅଛି ଆମକସି ଡିଜାଇନରେ। ବ୍ଲୁରେ ପିଙ୍କ। ଦେଖୁନ୍। ଏଟାର ପ୍ରାଇସ୍ କାଣା ରହୁଛେ? ଏଟା ଆସିବା 8000 ଟଙ୍କାରେ। 8000 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଟା ଅଛି ଆଞ୍ଚଲଟା ଦେଖୁନ୍, ଷ୍ଟାର ସପ୍ତା ଡିଜାଇନ ଅଛି। ତାର ବ୍ଲାଉଜରେ ୱାର୍କ ବି ରହେବା ଷ୍ଟାର ସପ୍ତାରେ। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍‌ଟା? ଏଟା ଆସିଯିବା 10,000 ଟଙ୍କାରେ। 10,000 ଟଙ୍କାରେ। ତାର ବାଦ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ବି ଡିଜାଇନର ସପ୍ତା ଦେଇଛେ ନା ତଲେ? ସିଙ୍ଗଲ ସପ୍ତା ଉପରେ ଅଛେ, ଲେକିନ ଡିଜାଇନର ସପ୍ତା ଅଛି, ଦେଖୁନ୍। ଦେଖୁନ୍, ଆଉ ଏଟାର ପ୍ରାଇସ୍ କାଣା ରହୁଛେ? 7500ରେ ଆସବା। 7500 ଟଙ୍କାରେ। ହଁ। ଏଇଟା ବି ଷ୍ଟାର ସପ୍ତାରେ, ସିଙ୍ଗଲ ଷ୍ଟାର ସପ୍ତା ରହୁଛେ, ଏଇ ସେମ୍ ଛଅ ବର୍ଡରରେ ଆସି ଯାଉଛେ। ହଁ। ଆଉ ଏଟାର ପ୍ରାଇସ୍‌ଟା? ରେଡ୍‌ରେ ବ୍ଲୁ, ଏଇଟା 8000 ଟଙ୍କାରେ ଆସବା। 8000 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ତିନ୍ ଧାଡ଼ି ଏଇଟା ସପ୍ତା ଦେଇଛେ ନା? ହଁ। ଆଞ୍ଚଲ ମୟୂର ଡିଜାଇନରେ ଅଛେ। ଏଇଟା ହଉଛେ ଫୁଲ୍ ବଡିଟା। ଏଇଟାର ପ୍ରାଇସଟା କାଣା ରହୁଛେ? ଏଇଟା 8500ରେ ଆସବା। 8500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଟି ବ୍ଲୁରେ। ଏଇଟା ଡବଲ ଷ୍ଟାର ସପ୍ଟା ଅଛି। ହଁ, ଆଞ୍ଚଲରେ ବି ଷ୍ଟାର ସପ୍ଟା, ବ୍ଲାଉଜରେ ବି ଷ୍ଟାର ସପ୍ଟା ଦେଇଛି ଦେଖୁନ୍। ଆଉ ତାର ଫୁଲ୍ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା କାଣା ରହବା? ଏଇଟା 10,000 ଟଙ୍କା ରହବା। 10,000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଆଞ୍ଚଲଟା ଅଛି ଡବଲ ମୟୂର ଡିଜାଇନରେ। ଏଇଟା ହଉଛି ଫୁଲ୍ ବଡିଟା। ଏଇଟାର ପ୍ରାଇସଟା? ଏଇଟା 8500ରେ ଆସବା। 8500 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ଦେଖୁନ୍, ପୁରା ନୂଆ ଡିଜାଇନର ସପ୍ଟା ଦେଇଛେ। ଆର୍ ଟ୍ରିପଲ ଲାଇନରେ ସପ୍ଟା ଅଛି ଦେଖୁନ୍। ଏଇଟା ହଉଛି ଫୁଲ୍ ବଡିଟା। ଏଇଟାର ପ୍ରାଇସଟା? 8500। 8500। ତାର ଆଉ ଗୋଟେ କଲରରେ ଆସବା ଦେଖୁନ୍। ଏଇଟା କଲର ଅପସନରେ ଆସିଯାଉଛି, ପିଙ୍କ କଲରରେ ରେଡ୍‌ର କମ୍ବିନେସନ। ହଁ। ଆଉ ଏଇଟା ହଉଛି ଫୁଲ୍ ବଡିଟା ଦେଖୁନ୍। ଆଉ ଏଇଟାର ପ୍ରାଇସଟା? 8500। ଏଇଟା ସବୁ ସପ୍ଟା ଡିଜାଇନର। ଏଇଟା ଗୋଟେ ବି ନୂଆ ଡିଜାଇନର ଷ୍ଟାର ଅଛି ଦେଖୁନ୍। ତଲେ ଟ୍ରିପଲ ଲାଇନରେ ଅଛେ। ଟ୍ରିପଲ ଲାଇନ ସପ୍ଟାରେ ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା ଏଇଟା ପୁରା ଗର୍ଜିୟସ୍ କାମ ହେଇଛି ପୁରା। ବ୍ଲାଉଜରେ ୱାର୍କ ଆସବା ଦେଖୁନ୍। ଆଉ ତାର ଫୁଲ୍ ବଡି ଟିକେ ଦେଖିଦେମା। ଦେଖୁନ୍। ଆଉ ତାର ପ୍ରାଇସଟା? ଏଇଟା ଆସିଯିବା 10,000 ଟଙ୍କାରେ। 10,000 ଟଙ୍କାରେ। ତାର ସପ୍ଟାଟା ଦେଖୁନ୍, ପୁରା ଟ୍ରିପଲ ଲାଇନରେ ଯାଇକରି ବହୁତ ବଢିଆ ଲାଗୁଛେ ଦେଖୁନ୍। ବିହାବର ପାର୍ଟି ୱେର ମାନକୁ ବହୁତ ବଢିଆ ଲାଗବା। ଏଇଟା ହଉଛି ଆଞ୍ଚଲଟା। ନବକୁଠି ଶାଢୀରେ ଏଇଟା ସପ୍ଟା ପଟ ଦେଇଛି ଦେଖୁନ୍। ଏଇଟା ଆସିବା 8200 ଟଙ୍କା। 8200 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ତାର କଲର କମ୍ବିନେସନ ଦେଖୁନ୍, ଲେଭେଣ୍ଡର କଲର ଟାଇପର ଅଛି, ଡୁଏଲ କଲରରେ ଅଛି ଦେଖୁନ୍। ତାର କଲରଟା ଦେଖୁନ୍, କେତେ ବଢିଆ ଲାଗୁଛି। ଏଇଟା ପ୍ରାଇସ୍? 9000 ଟଙ୍କାରେ। 9000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ମେହେନ୍ଦିରେ ଲାଇଟ୍ ବ୍ଲୁ ଅଛି। ଆଞ୍ଚଲ ଆଉ ଫୁଲ୍ ବଡି ଦେଖୁନ୍। ଏଇଟା ପ୍ରାଇସଟା? ଏଇଟା ଆସିଯିବା 8200ରେ। 8200 ଟଙ୍କା। ଏଇଟା ଗୋଟେ ଦେଖୁନ୍, ରେଡ୍‌ରେ କଫି। ଏଇଟା ତିନ୍ ଲାଇନ୍ ସପ୍ଟା ଅଛି ନା? ହଁ, ଟ୍ରିପଲ ଲାଇନରେ ସପ୍ଟା ଅଛି ଦେଖୁନ୍। ଆଞ୍ଚଲ। ତାର ଆଞ୍ଚଲରେ ବି। ଆଉ ଏଇଟା ବ୍ଲାଉଜ ପିସ୍‌ରେ ବି ସପ୍ଟା ଡିଜାଇନ ଆସିଯାଉଛି। ହଁ, ଦେଖୁନ୍। ଦେଖୁନ୍, ଏଇଟା ବର୍ଡରରେ ଆପଣମାନେ ଦେଇପାରିବେ, ବହୁତ ବଢିଆ ରହେବା। ଆଉ ଦେଖବାର୍ ଲାଗି ବି ଯେତେ ସୁନ୍ଦର ଲାଗୁଛି, ପିନ୍ଧିଲେ ତ ଆଉ ବି ସୁନ୍ଦର ଲାଗ୍ସି ସପ୍ଟା ଡିଜାଇନର ଶାଢୀ। ଏଇଟା ବି ଆସିବା 10,000 ଟଙ୍କା। 10,000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ପୁରା ନୂଆ ଡିଜାଇନର ଦେଇଛେ, ଉପରେ ସିଙ୍ଗଲ ବର୍ଡର, ତଲେ ଡବଲ ବର୍ଡରରେ ଦେଇଛେ ଦେଖୁନ୍। ଏଇଟା ଆଞ୍ଚଲଟା, ଏଇଟା ହଉଛି ଫୁଲ୍ ବଡିଟା ଦେଖୁନ୍। ତାର ବର୍ଡରଟା ଦେଖୁନ୍, ପୁରା ଚଉଡ଼ା ଚଉଡ଼ା 10 ଇଞ୍ଚି ବର୍ଡରରେ ଦେଇଛେ। ଆଉ ତାର ପ୍ରାଇସଟା କାଣା ରହୁଛେ? 8500ରେ ଆସବା। 8500 ଟଙ୍କାରେ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍, ଆଞ୍ଚଲଟା ଅଛି ମୟୂର ଡିଜାଇନରେ, ଏଇଟା ହଉଛି ଫୁଲ୍ ବଡି। ଇଟାର ପ୍ରାଇସଟା? ଏଇଟା 8200ରେ ଆସବା। 8200 ଟଙ୍କାରେ। ଇହାଦେ ଦେଖୁନ୍, ମୁଇଁ ଗୁଟେ ଶାଢୀ ଏଇଟା ଖୁଲିକି ଦେଖେଇ ଦଉଛେ, ଆମର ଲାଷ୍ଟ କଲେକ୍ସନ ଏଇଟା। ଦେଖୁନ୍, ଇ ସେମ୍ ପ୍ୟାଟର୍ନ ଆସବା, ସେମ୍ ଡିଜାଇନ ଆସବା, ସିଙ୍ଗଲ ସପ୍ଟାରେ ଆସବା ଏଇଟା ଯେନ୍ତା ଅଛେ। ଆଉ ତାର ବଡିର ଡିଜାଇନ ଆଉ କଲର ମାନେ ସବୁ ଅଲଗା ଅଲଗା ଆସବା। ଏଇଟା ଆସିଯିବା ମାତ୍ର 7000 ଟଙ୍କାରେ। ଆଉ ସେମ୍ ପ୍ୟାଟର୍ନରେ ଦେଖୁନ୍, ଏଇଟା ଆସିଯିବା ସବୁ ଡିଜାଇନଟା। ଦେଖୁନ୍, ଏଇଟା ସେହି ହିଁ 7000 ଟଙ୍କାରେ ଆସିଯିବା। 7000 ଟଙ୍କାରେ। ଯାହାକୁ ଦରକାର ଅଛେ ଦେଖୁନ୍, ମତେ ଏଟାର ଫଟୋ ମାଗୁନ୍, ଆରାମ ସେ ଦେଇଦେମି। ଦେଖୁନ୍, ସବୁ ପ୍ୟାଟର୍ନ ଅଲଗା ଅଲଗା ଅଛି ଦେଖୁନ୍। ଡିଜାଇନ ମାନେ ସବୁଥିରେ ଅଲଗା ଅଲଗା ଅଛି, କିନ୍ତୁ ଦେଖୁନ୍। ହେଇ ସେମ୍ ସିଙ୍ଗଲ ସପ୍ଟାରେ ହିଁ ଆସି ଯାଉଛେ। ସିଙ୍ଗଲ ସପ୍ଟା ଆସବା, ସେମ୍ ପ୍ରାଇସରେ ଆସବା, ମାତ୍ର 7000 ଟଙ୍କାରେ ଆସବା। ଯେନ୍ଟା ନେଲେ 7000 ଟଙ୍କାରେ। ଦେଖୁନ୍, ସେଲ୍ ଲାଗିଛେ, ଜଲଦି ଜଲଦି ଟିକେ ବୁକିଂ କରି ନଉନ୍। ଦେଖୁନ୍। ଶାଢୀ ମାନେ ଆଉ ଦିନେ ସାବିତ୍ରୀ ବ୍ରତ ରହେଲା, ଆଉ ଯେନ୍ ମାନେ ସାବିତ୍ରୀ ବ୍ରତର ଭିଡିଓ ଏଇଟା ମିସ୍ କରୁଛନ୍, ଆପଣ ମାନେ ରଜର ଲାଗି ବି ନେଇ ପାରବେ, ନେଇ ବହୁତ ବଢିଆ ରହେବା। ଦେଖୁନ୍। ଏଇଟା ବି ଦେଖୁନ୍। 7000 ଟଙ୍କାରେ। ଯେନ୍ଟା ନେଲେ ଏଇଟା 7000 ଟଙ୍କାରେ। ଏଇଟା ଗୋଟେ ଆସିଗଲା ଦେଖୁନ୍, କଲର କମ୍ବିନେସନ ବି ବହୁତ ସୁନ୍ଦର ଲାଗୁଛେ। ବହୁତ ବଢିଆ ରହେବା, ଲମ୍ବା ଚଉଡ଼ା, କଲର ସାଙ୍ଗେ ଗ୍ୟାରେଣ୍ଟି ସାଙ୍ଗେ ରହେବା, ୱିଥ୍ ବ୍ଲାଉଜ ପିସ୍ ରହେବା। ଦେଖୁନ୍, ଯେନ୍ ମାନେ ଆସୁଛନ୍ ନିଜେ ନାପି କରି ହାତେ ନେଇ ପାରବେ, 12 ହାତ। ଦେଖୁନ୍। ଲମ୍ବା ଚଉଡ଼ା ପୁରା 12 ହାତ ରହେବା। ପୁରା 12 ହାତ। ଦେଖୁନ୍, କଲର କମ୍ବିନେସନ ମାନେ ଦେଖୁନ୍। କଲର କମ୍ବିନେସନ ଦେଖୁଥାଉନ୍ ଖାଲି। ଏ ସବୁ ଆସିଯିବା 7000 ଟଙ୍କାରେ। ଏଇଟା ଯେନ୍ଟା ନେଲେ ସବୁ 7000 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ଦେଖୁନ୍, ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍। ଏଇଟା ସବୁ ଏଇଟା ନୂଆ କଲେକ୍ସନ ଅନା ହେଇଛେ। ଦେଖୁନ୍, ସୂତା ବି ଆଜି ପୁରା ଖୋଲା ହଉଛେ ଆର୍ ନୂଆ ଦେଖା ହଉଛେ। ଇ ସବୁ ଆସିଯିବା 7000 ଟଙ୍କାରେ। 7000 ଟଙ୍କାରେ ଆପଣମାନଙ୍କର ଲାଗି ଆସିଛେ ସବୁ ନୂଆ ନୂଆ ଡିଜାଇନର, ପୁରା ୟୁନିକ୍ ଡିଜାଇନ। ହଁ, ଇ ସବୁ 7000 ଟଙ୍କାରେ ଆସିଯିବା। ଆଉ ଇନକେ ଭିଜିଟ କଲେ ତ ଆଉ ବି ବହୁତ ସାରା କଲେକ୍ସନ ପାଇପାରବେ। ବହୁତ ସାରା କଲେକ୍ସନ ଦେଖିପାରବେ। ଏନୁ ଡ୍ରେସ ପିସ୍ ବି ବହୁତ ସାରା ଅଛି ଦେଖୁନ୍। 800ରୁ ଷ୍ଟାର୍ଟିଂ ଡ୍ରେସ ପିସ୍ ଅଛି। 800 ଟଙ୍କାରୁ? ହଁ। ଆଉ ଯିଏ ଯଦି ଡ୍ରେସ ପିସ୍‌ର ଫଟୋ ମାଗବେ ତ ମିଲିଯିବା। ଆଉ ରଜର ଲାଗି ଦିନେ ଆମେ ସ୍ପେଶାଲ ଭିଡିଓଟେ ଆନମା ଡ୍ରେସ ପିସ୍ ଉପରେ ଖାସ୍। ଆଉ ସେଟା ବି ଆପଣମାନେ ବହୁତ ଜଲଦି ଦେଖିପାରବେ ସେ ଭିଡିଓଟା। ଆଉ ଇନକେ ଭିଜିଟ କରୁନ୍ ଆପଣମାନେ, ବହୁତ ବଢିଆ ବଢିଆ କଲେକ୍ସନ, ଲୋଏଷ୍ଟ ପ୍ରାଇସରୁ ନେଇକରି ହାଇ ପ୍ରାଇସ ତକ୍ ସବୁ ମିଲି ଯାଉଛେ। ଆଜି ତ ଆମେ ଟିକେ ମିଡିୟମ ପ୍ରାଇସରୁ ଦେଖଲା, ଦେଖୁନ୍ ଲୋଏଷ୍ଟ ପ୍ରାଇସରେ ବି ଇନୁ ମିଲିଯିବା। 500ରୁ ଷ୍ଟାର୍ଟ ହେବା ଆମର ଇନୁ ଦେଖୁନ୍। 500 ଟଙ୍କାରୁ। 500ରୁ ଷ୍ଟାର୍ଟ ହେବା। ଦେଖୁନ୍, ଏଇଟା 500, 700, 1000 ସବୁ ରେକ୍ ମାନକୁ ଲାଗିଛେ। ଇ ସବୁର ବଣ୍ଡଲ ମାନେ ବି ଅଛେ, ଥୁଆ ହେଇଛେ। ଦେଖୁନ୍, ଯେନ୍ ମାନେ ଆସୁଛନ୍ ତ ଗୁଟେ ଗୁଟେ ଡିଜାଇନର 10 ପିସ୍, 20 ପିସ୍ ବଣ୍ଡଲ ନେଲେ ବି ଆମର ଇନ ମିଲିଯିବା, ହୋଲସେଲରେ ପୁରା ମିଲିଯିବା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ମାନେ ଭିଡିଓ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।